ܐܚܘܢܘ̈ܬܝ ܚܬܘ̈ܬܝ، ܫܠܡܐ ܘܚܘܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܢ ܐܕܝܘܡ ܝܘܡܐ. ܡܫܒܚܚ ܡܘܚܒ̈ܝ ܒܟܠ ܥܕܢܐ ܒܟܠ ܣܥܬ ܠܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܒܫܦܩܬ ܘܛܝܒܘܬܐ ܕܝܗ، ܗܘ ܦܠܚܐ ܝܠܗ ܡܢܢ ܟܠܗ ܝܘܡܬ̈ܐ ܕܚܝܢ ܩܕ ܦܚܠ ܠܗܘܢ ܓܢܗ̈ܬܢ ܘܚܛܝܬ̈ܢ، ܘܡܪܝܘܚܐ ܝܠܗ ܒܝܢܗ ܥܠܢ ܐܚܢܢ ܦܓܪ̈ܢܝܐ. ܐܚܢܢ ܒܪܢܫܐ ܒܣ ܟܐ ܚܙܚ ܗܘ ܡܢܕܝ ܕܥܝܢܢ ܒܚܙܝܐ ܝܠܗ. ܐܝܢܐ ܡܪܢ ܒܛܠܒܐ ܝܠܗ ܡܢܢ ܩܕ ܓܫܩܚ ܠܪܘܚܐ ܕܝܢ، ܓܫܩܚ ܠܚܝ̈ܐ ܐܒܕܝܢܝ̈ܐ، ܠܡܠܟܘܬܐ ܕܫܡܝܐ. ܥܕܢܐ ܡܪܢ ܡܟܪܙ ܗܘܐ، ܪܒܐ ܐܢܫ̈ܐ ܐܙܠܝ ܗܘܘ ܐܠܗ. ܪܒܐ ܐܢܫ̈ܐ، ܚܕܟܡܐ ܡܢܝܗܝ ܒܥܝ ܗܘܘ ܩܕ ܦܝܫܝ ܗܘܘ ܒܣܝܡ̈ܐ ܡܢ ܡܪܥܐ ܕܝܗܝ، ܘܚܕܟܡܐ ܒܥܝ ܚܙܝ ܗܘܘ ܠܗ ܩܐ ܡܪܢ ܝܫܘܥ ܡܫܝܚܐ. ܘܐܝܬܢ ܗܘܐ ܚܕܟܡܐ ܒܥܝ ܗܘܘ ܡܓܪܒܝ ܗܘܘ ܠܗ، ܚܕܟܡܐ ܐܘܦ ܙܐ ܒܥܝ ܗܘܘ ܕܡܣܒܥܝ ܗܘܘ ܠܗ، ܟܦܝܢ̈ܐ ܗܘܘ. ܘܐܝܬܢ ܗܘܐ ܪܒܐ ܪܒܐ، ܐܝܢܐ ܐܝܬܢ ܗܘܐ ܡܢ ܓܘܝܗܝ ܐܘܦ ܙܐ ܡܓܕ ܝܗܘܘ ܨܗܝ̈ܐ، ܣܢܝܩ̈ܐ ܕܫܡܥܝ ܗܘܘ ܠܗܡܙܡܢ ܕܐܠܗܐ، ܗܡܙܡܢ ܕܡܠܟܘܬܐ ܕܡܪܢ ܡܟܪܙ ܗܘܐ. ܘܡܢܝܗܝ ܬܠܡܝ̈ܕܐ ܘܫܠܝܚ̈ܐ ܐܢܝ ܕܫܒܝܩ ܠܗܘܢ ܟܠ ܚܕ ܡܢܕܝ ܘܐܙܠ ܠܗܘܢ ܒܬܪ ܡܪܢ ܝܫܘܥ ܡܫܝܚܐ. ܓܘ ܐܘܢܓܠܝܘܢ ܕܐܕܝܘܡ ܩܪܐ ܠܢ، ܕܝܗܘܐ ܐܘܢܓܠܝܘܢ ܕܠܘܩܐ 12، ܓܘ ܕܐܗܐ ܫܒܘܥܐ ܕܚܡܫܐ ܕܫܠܝܚ̈ܐ، ܥܕܢܐ ܡܪܢ ܝܗܘܐ ܡܟܪܘܙܐ ܒܘܬ ܡܠܟܘܬܐ، ܐܬܝܐ ܝܠܗ ܚܕ، ܡܒܝܘܢܐ ܝܠܗ ܩܕ ܒܒܗ ܝܗܘܐ ܡܘܢܝܚܐ ܘܐܚܘܢܐ ܕܝܗ ܠܐ ܝܗܘܐ ܝܗܒܐ ܝܪܬܘܬܐ ܕܝܗ، ܠܐ ܝܗܘܐ ܝܗܒܐ ܣܗܡܐ، حصة ܕܝܗ ܡܢ ܩܢܝܢܐ ܕܒܒܗ ܕܝܗ. ܐܬܝܐ ܝܠܗ ܠܡܪܢ ܐܡܪܐ ܝܠܗ: ܫܩܘܠ ܠܗ ܚܩܘܬܝ، ܝܢ ܫܩܘܠ ܠܗ ܗܘ ܣܗܡܐ ܕܝܝ ܡܢ ܐܚܘܢܝ. ܡܪܢ ܐܡܪܐ ܝܠܗ: ܝܐ ܐܢܫܐ، ܡܢܝ ܩܡ ܥܒܕ ܠܝ ܕܗܘܢ ܕܝܢܐ ܓܘܘܟܘܢ؟ ܝܢ ܡܢܝ ܐܡܝܪܗ ܩܐ ܕܝܘܟܘܢ ܕܐܢܐ ܝܘܢ ܦܠܝܢܐ ܕܡܝܪܬܓܪܘܬܐ ܝܢ ܝܪܬܘܬܐ ܕܐܢܫ̈ܐ؟ ܡܠܘܦܐ ܝܠܗ ܩܐ ܕܝܢ ܩܕ ܠܐ ܗܘܚ ܪܒܐ ܦܓܪ̈ܢܝܐ، ܠܐ ܗܘܚ ܛܡܥܟܪ̈ܐ، ܠܐ ܗܘܝܐ ܥܝܢܢ ܗܡܫܐ ܠܡܢܕܝ ܕܐܚܪܢܐ ܘܛܡܥܟܪܘܬܐ ܗܘܝܐ، ܣܒܒ ܐܗܐ ܠܐ ܩܢܐ ܒܪܢܫܐ ܡܢܗ. ܐܡܪܐ ܚܕ ܓܒܪܐ ܐܝܬܢ ܗܘܐ، ܐܝܬ ܗܘܐ ܠܗ ܐܪܥܐ، ܐܪܥܐ ܕܝܗ ܡܘܝܐ ܠܗ ܥܠܬܐ، ܝܢ محصول ܪܒܐ، ܩܢܐ ܠܗ ܪܒܐ. ܡܘܕܝ ܐܡܝܪܗ؟ ܬܘܚܡܢܗ ܓܘ ܓܢܗ ܐܡܝܪܗ: ܒܬ ܬܠܚܢܗ ܐܗܐ ܒܝܬܐ ܙܥܘܪܐ ܕܐܝܬ ܠܝ، ܝܢ ܐܗܐ ܐܡܒܪܐ، ܒܬ ܬܠܚܢܗ ܘܒܬ ܒܢܢ ܒܘܫ ܓܘܪܐ ܘܒܬ ܕܪܢܗ ܟܠܗ محصولي، ܒܬ ܡܥܒܪܢܗ ܬܡܐ ܘܒܬ ܐܡܪܢ ܩܐ ܓܢܝ، ܐܝܬܠܟܝ ܡܢܕܝ ܡܘܬܒܐ، ܐܝܬܠܟܝ ܛܒ̈ܬܐ ܪܒܐ ܡܘܬܒܐ ܩܐ ܫܢ̈ܐ ܝܪ̈ܝܟܐ، ܐܟܘܠ ܘܒܣܡ ܘܡܢܝܚ. ܐܡܪܐ ܐܠܗܐ ܐܬܐ ܠܗ ܐܠܗ ܒܕܘܠܐ ܝܠܗ ܐܡܝܪܗ: ܝܐ ܚܣܝܪ ܪܥܝܢܐ، ܝܐ ܒܨܘܪ ܬܚܡܢܬܐ، ܐܗܐ ܠܝܠܐ ܓܢܘܟ ܒܬ ܦܝܫܐ ܛܠܝܒܬܐ ܡܢܘܟ، ܘܐܗܐ ܕܟܘܦܫ ܠܘܟ ܩܐ ܡܢܝ ܒܬ ܗܘܐ؟ ܐܡܪܐ ܝܠܗ ܡܪܢ: ܗܕܟܐ ܝܠܗ ܗܘ ܐܢܫܐ ܕܡܬܒ ܠܗ ܚܙܝܢܝܬ̈ܐ ܒܐܠܗܐ، ܠܐ ܗܘܐ ܥܬܝܪܐ، ܠܐ ܗܘܐ ܙܢܓܝܢܐ. ܐܗܐ ܐܡܝܪܐ ܠܗ ܩܐ ܕܐܢܝ ܕܝܗܘܘ ܬܚܡܘܢܐ، ܕܝܗܘܘ ܛܡܥܟܪ̈ܐ. ܐܬܐ ܠܗ ܠܬܠܡܝ̈ܕܐ ܘܐܡܝܪܗ ܩܐ ܕܝܗܝ: ܠܐ ܐܟܠܝܬܘܢ ܚܡ ܡܘܕܝ ܒܬ ܐܟܠܝܬܘܢ، ܘܠܐ ܠܦܓܪܘܟܘܢ ܡܘܕܝ ܒܬ ܠܒܫܝܬܘܢ. ܣܒܒ ܓܢܐ ܒܘܫ ܛܝܡܢܬܐ ܝܠܗ ܡܢ ܕܐܢܝ ܡܢܕܝܢ̈ܐ ܕܝܘܚ ܬܚܡܘܢܐ. ܝܗܒܠܗ ܬܪܝ ܡܬܠ̈ܐ ܒܘܬ ܡܐܟܘܠܬܐ، ܒܘܬ ܠܒܫܬܐ. ܝܗܒܠܗ ܡܬܠܐ ܕܩܪܚܐ، ܡܪܚܐ ܕغراب. ܐܡܪܐ ܚܘܪܘܢ ܒܝܗ، ܠܐ ܙܪܥܝ ܘܠܐ ܚܨܕܝ ܘܠܐ ܕܪܝ ܓܘ ܐܡܒܪ̈ܐ، ܐܝܢܐ ܚܙܝܡܘܢ ܒܒܘܟܘܢ ܕܐܟܝ ܟܐ ܡܐܟܠ ܠܗܘܢ. ܐܡܝܪܗ ܟܡܐ ܐܚܬܘܢ ܒܘܫ ܙܘܕܐ ܝܬܘܢ ܡܢ ܦܪ̈ܚܝܬܐ، ܡܢ ܛܝܪ̈ܐ. ܐܘܦ ܙܐ ܝܗܒܠܗ ܚܕ ܡܬܠܐ ܐܚܪܢܐ ܩܐ ܕܝܗܝ، ܐܡܝܪܗ ܓܫܩܘܢ ܫܘܫܢ̈ܐ ܕܝܢܐ ܘܪܕܐ، زنابق، ܕܠܐ ܟܟܚܝ ܘܠܐ ܐܙܠܝ. ܣܒܒ ܠܒܫܬܐ ܡܢ ܙܠܐ ܟܐ ܥܒܕܝ ܗܘܘ، ܐܢܫ̈ܐ ܐܟܠܝ ܗܘܘ ܚܡ ܩܕ ܐܙܠܝ ܗܘܘ ܟܘܫ̈ܐ ܘܨܒܥܝ ܗܘܘ ܡܪܨ ܘܓܘܠ̈ܐ، ܩܕ ܡܘ؟ ܩܕ ܡܠܒܫܝ ܗܘܘ ܓܘܠ̈ܐ ܫܦܝܪ̈ܐ. ܐܡܪܐ ܚܙܝܡܘܢ، ܠܐ ܟܟܚܝ ܘܠܐ ܐܙܠܝ. ܐܝܢܐ ܚܙܘ ܒܒܘܟܘܢ ܒܫܡܝܐ ܟܡܐ ܝܠܗ ܡܘܠܒܫܐ، ܐܘܦ ܫܠܝܡܘܢ ܟܠܗ ܚܩܪܐ ܕܝܗ ܠܐ ܝܠܗ ܠܒܝܫܐ ܚܕ ܡܢ ܕܐܢܝ ܫܘܫܢ̈ܐ. ܐܡܪܐ ܐܢ ܗܕܟܐ ܐܠܗܐ ܝܠܗ ܡܣܘܡܐ ܒܠܐ ܩܐ ܕܗܘ ܓܠܐ ܕܐܕܝܘܡ ܝܘܡܐ ܝܠܗ ܓܘ ܚܩܠܐ، ܘܩܘܕܡܐ ܒܬ ܒܪܙ ܦܐܫ ܕܪܝܐ ܓܘ ܢܘܪܐ، ܟܡܐ ܐܚܬܘܢ ܒܘܫ ܙܘܕܐ ܒܒܘܟܘܢ ܒܫܡܝܐ ܟܐ ܡܬܪܣܐ ܩܐ ܕܝܘܟܘܢ، ܟܐ ܡܣܡ ܒܠܐ ܥܠܘܟܘܢ. ܐܡܪܐ ܝܠܗ ܠܐ ܐܟܠܝܬܘܢ ܚܕ ܡܘܕܝ ܒܬ ܐܟܠܝܬܘܢ، ܡܘܕܝ ܒܬ ܠܒܫܝܬܘܢ، ܐܠܐ ܡܢܕܝ ܩܕܡܝܐ ܛܠܒܝܬܘܢ ܠܗ، ܛܠܘܒܘܢ ܡܠܟܘܬܐ ܕܐܠܗܐ، ܗܘ ܡܢܕܝ ܐܚܪܢܐ ܟܠܗ ܒܬ ܦܐܫ ܡܘܙܝܕܐ ܥܠܘܟܘܢ. ܥܕܢܐ ܕܐܚܢܢ ܛܠܒܚ ܡܠܟܘܬܐ ܕܐܠܗܐ، ܡܥܢܝܐ ܛܠܒܐ ܝܘܚ ܐܠܗܐ ܒܓܢܗ. ܘܥܕܢܐ ܕܐܠܗܐ ܛܠܒܚ ܠܗ ܒܓܢܗ، ܡܘܚܒ̈ܝ، ܩܢܐ ܠܢ ܟܠ ܚܕ ܡܢܕܝ، ܣܒܒ ܒܐܡܪܐ ܝܠܗ ܩܐ ܕܝܢ، ܐܢܝ ܐܝܟ ܩܕܡ ܗܘܝܬܘܢ ܐܚܬܘܢ، ܗܘ ܡܢܕܝ ܕܒܚܙܝܐ ܝܬܘܢ ܠܗ، ܕܝܠܗ ܙܪܥܐ ܘܕܝܠܗ ܩܢܝܢܐ ܘܕܝܠܗ ܛܥܘܢܝܬܐ ܕܓܘ ܕܐܗܐ ܥܠܡܐ، ܐܠܗܐ ܒܪܝܐ ܝܠܗ ܩܐ ܕܝܘܟܘܢ، ܩܐ ܚܝܘܢ̈ܐ، ܩܐ ܟܠ ܚܘܬܐ، ܟܠ ܚܝܘܢ̈ܐ، ܩܕ ܐܟܠܝ ܘܫܬܝ. ܐܠܗܐ ܬܘܚܡܢܐ ܝܠܗ ܒܝܘܟܘܢ، ܦܓܪܘܟܘܢ، ܡܘܕܝ ܒܬ ܐܟܠܝܬܘܢ، ܡܘܕܝ ܒܬ ܫܬܝܬܘܢ. ܐܝܢܐ ܐܚܬܘܢ ܬܘܚܡܢܐ ܝܬܘܢ ܒܪܘܚܘܟܘܢ ܩܕ ܡܛܝܬܘܢ ܦܪܡܝܬܘܢ ܠܗ ܐܗܐ ܐܠܗܐ؟ ܬܘܚܡܢܐ ܝܬܘܢ ܓܢܘܟܘܢ ܩܕ ܝܕܥܝܬܘܢ ܠܗ ܗܘ ܐܠܗܐ ܕܝܠܗ ܝܗܒܐ ܐܗܐ ܡܢܕܝ ܩܐ ܕܝ، ܝܢ ܐܚܟܝ ܬܚܡܘܢܐ ܝܬܘܢ ܐܚܬܘܢ ܒܦܓܪܐ ܕܝܘܟܘܢ ܡܘܕܝ ܒܬ ܐܟܠܝܬܘܢ، ܡܘܕܝ ܒܬ ܫܬܝܬܘܢ، ܡܘܕܝ ܒܬ ܠܒܫܝܬܘܢ، ܡܘܚܒ̈ܝ؟ ܡܪܢ ܦܬܚܐ ܝܠܗ ܩܐ ܬܠܡܝ̈ܕܐ ܒܐܡܪܐ ܝܠܗ. ܠܐ ܝܠܗ ܩܐ ܕܐܢܝ ܐܢܫ̈ܐ ܕܝܢܐ ܠܡܨܠܚܐ ܙܝܠܗ ܡܪܢ، ܐܠܐ ܩܐ ܬܠܡܝ̈ܕܐ ܝܠܗ ܒܐܡܪܐ. ܩܐ ܕܝܘܟܘܢ ܒܐܡܪܐ ܝܘܢ، ܠܐ ܐܟܠܝܬܘܢ ܚܡ، ܝܥܢܝ ܐܢܝ ܕܝܢܐ ܥܝܢܝܗܝ ܠܫܡܝܐ. ܥܕܢܐ ܕܕܘܝܕ ܡܠܟܐ ܡܘܢܝܚ ܠܗ، ܡܝܬ ܠܗ، ܘܦܝܫܠܗ ܡܠܟܘܬܐ ܒܐܝܕܐ ܕܒܪܘܢܗ ܫܠܝܡܘܢ ܡܠܟܐ، ܘܫܠܝܡܘܢ ܡܠܟܐ ܝܗܘܐ ܙܥܘܪܐ ܒܫܢ̈ܐ. ܥܕܢܐ ܫܩܝܠ ܠܗ ܫܘܦܐ ܕܒܒܗ، ܥܕܢܐ ܕܡܘܣܩ ܠܗ ܕܒܚ̈ܐ ܓܒܥܘܢ، ܝܢ ܓܒܥܘܢ، ܕܝܗܘܐ ܕܘܟܬܐ ܪܡܢܐ، ܡܘܣܩ ܠܗ ܒܐܡܪܐ 1000 ܕܒܚ̈ܐ ܬܡܐ ܩܡ ܥܒܕ ܠܗܘܢ، ܘܗܕܟܐ ܝܠܗ ܟܬܒܐ ܓܘ ܟܬܒܐ ܩܕܡܝܐ ܕܡܠܟ̈ܐ، ܩܦܠܐܘܢ 3. ܦܝܫܠܗ ܚܙܝܐ ܡܪܝܐ ܠܫܠܝܡܘܢ ܒܚܠܡܐ ܕܠܝܠܐ ܘܐܡܝܪܗ ܐܠܗܐ: ܛܠܘܒ ܡܘܕܝ ܝܗܒܢܘܟ. ܐܡܝܪܗ ܫܠܝܡܘܢ: ܐܢܬ ܥܒܕ ܠܘܟ ܥܡ ܪܓܘܟ ܕܘܝܕ ܒܒܝ ܫܦܩܬ ܓܘܪܬܐ، ܐܝܟ ܚܕܪܗ ܩܡܘܟ ܒܣܪܣܬܘܬܐ ܘܒܙܕܝܩܘܬܐ ܘܒܬܪܝܨܘܬܐ ܕܠܒܐ ܥܡܘܟ. ܘܢܛܪܘܟ ܩܬܗ ܠܐܗܐ ܫܦܩܬ ܓܘܪܬܐ ܘܝܗܒܠܘܟ ܐܠܗ ܒܪܘܢܐ ܕܝܬܒ ܥܠ ܟܘܪܣܝܗ ܐܝܟ ܕܐܗܐ ܝܘܡܐ. ܘܐܕܝܐ ܡܪܝܐ ܐܠܗܝ، ܐܢܬ ܥܒܕ ܠܘܟ ܡܠܟܐ ܠܪܓܘܟ، ܕܘܟܬܐ ܕܕܘܝܕ ܒܒܝ. ܘܐܢܐ ܝܠܐ ܙܥܘܪܐ ܝܘܢ، ܠܐ ܝܕܥܢ ܦܠܛܐ ܘܥܒܪܐ، ܘܪܓܘܟ ܒܓܘ ܕܛܝܦܘܟ ܝܠܗ، ܕܓܘܒܝ ܠܘܟ ܛܝܦܐ ܪܒܐ، ܕܠܐ ܦܐܫ ܡܢܝܐ ܘܠܐ ܦܐܫ ܚܘܫܒܢܐ ܡܢ ܒܘܫܝܘܗ. ܘܝܗܒܬ ܠܪܓܘܟ ܠܒܐ ܫܡܥܢܐ ܠܕܝܢܐ ܠܛܝܦܘܟ، ܘܠܦܪܡܘܝܐ ܒܝܠ ܛܒܬܐ ܘܒܝܫܬܐ. ܘܫܦܝܪܗ ܚܒܪܐ ܒܥܝܢܐ ܕܡܪܝܐ ܣܒܒ ܕܛܠܒ ܠܗ ܫܠܝܡܘܢ ܠܐܗܐ ܡܢܕܝ. ܘܐܡܝܪܗ ܐܠܗܐ ܐܠܗ: ܣܒܒ ܕܛܠܒ ܠܘܟ ܠܐܗܐ ܡܢܕܝ، ܘܠܐ ܛܠܒ ܠܘܟ ܐܠܘܟ ܝܘܡܢ̈ܐ ܪܒܐ، ܘܠܐ ܛܠܒ ܠܘܟ ܐܠܘܟ ܕܘܠܬܐ، ܘܠܐ ܛܠܒ ܐܠܘܟ ܓܢܐ ܕܕܫܡܢܘܟ، ܘܛܠܒ ܠܘܟ ܐܠܘܟ ܦܪܡܝܬܐ ܠܫܡܥܐ ܕܝܘܢ. ܗܐ ܥܒܕ ܠܝ ܐܝܟ ܚܒܪܘܟ، ܗܐ ܝܗܒܠܝ ܐܠܘܟ ܠܒܐ ܥܩܠܕܪ ܘܦܪܡܝܢܐ، ܕܐܝܟ ܕܝܘܟ ܠܐ ܗܘܐ ܠܗ ܩܡܘܟ، ܘܒܬܪܘܟ ܠܐ ܩܐܡ ܐܝܟ ܕܝܘܟ. ܐܘܦ ܡܢܕܝ ܕܠܐ ܛܠܒ ܠܘܟ ܝܗܒܠܝ ܐܠܘܟ، ܐܘܦ ܕܘܠܬܐ، ܐܘܦ ܐܝܩܪܐ، ܕܠܐ ܗܘܐ ܠܗ ܐܝܟ ܕܝܘܟ ܐܢܫܐ ܓܘ ܡܠܟ̈ܐ ܟܠܝܗܝ ܝܘܡܢ̈ܘܗܝ. ܐܢ ܚܕܪܬ ܒܐܘܪ̈ܚܬܝ ܠܢܛܪܐ ܩܢܘܢ̈ܝ ܘܦܘܩܕܢ̈ܝ، ܕܐܟܝ ܕܚܕܪܗ ܕܘܝܕ ܒܒܘܟ، ܒܬ ܡܪܝܟܢ ܠܝܘܡܢ̈ܘܟ. ܥܕܢܐ ܕܡܪܝܐ ܐܠܗܐ ܫܡܥ ܠܗ ܫܠܝܡܘܢ، ܒܣܡ ܠܗ ܠܗ ܡܪܝܐ ܒܕܐܗܐ ܡܢܕܝ، ܣܒܒ ܒܐܡܪܐ ܠܐ ܛܠܒ ܠܘܟ ܠܐ ܕܘܠܬܐ، ܠܐ ܛܠܒ ܠܐ ܟܘ ܡܢܕܝ ܕܐܢܫ̈ܐ ܛܠܒܝ ܠܗܘܢ، ܠܐ ܝܘܡܢ̈ܘܟ ܡܪܝܟܢ ܠܗܘܢ، ܠܐ ܕܫܡܢ̈ܐ ܕܝܘܟ ܡܬܢ ܠܗܘܢ، ܓܢܬ̈ܐ ܕܕܫܡܢܘܟ ܫܩܠܢ ܠܗܘܢ، ܐܠܐ ܛܠܒ ܠܘܟ ܩܕ ܝܕܥܬ ܠܒܐ ܛܒܐ ܩܕ ܡܨܬ ܕܝܢܬ ܓܘ ܐܢܫ̈ܐ. ܩܐ ܗܕܟ ܐܢܐ ܒܬ ܝܗܒܢ ܩܐ ܕܝܘܟ ܚܕ ܫܘܦܐ ܕܠܐ ܩܕܡ ܡܢܘܟ ܘܠܐ ܒܬܪ ܡܢܘܟ ܒܬ ܗܘܝ ܠܗܘܢ ܐܝܟ ܡܠܟܐ ܚܟܝܡܐ ܠܡܠܟܘܬܐ. ܘܝܗܒܠܗ ܩܐ ܕܝܗ ܕܘܠܬܐ ܘܬܫܥܝܬܐ. ܫܠܝܡܘܢ ܡܠܟܐ، ܗܠ ܐܕܝܘܡ ܝܘܡܐ ܠܝܬ ܩܝܡܐ ܡܠܟܐ ܓܘ ܒܢܝ̈ ܝܣܪܝܠ ܐܝܟ ܕܝܗܘܐ ܫܠܝܡܘܢ ܡܠܟܐ، ܒܚܩܪܐ ܘܒܫܡܐ ܘܒܥܩܠܕܪܘܬܐ ܘܒܚܟܡܬܐ. ܡܢ ܣܒܒ ܡܘ؟ ܡܢ ܣܒܒ ܛܠܒ ܠܗ ܩܕ ܝܕܥ ܛܒܬܐ ܘܒܝܫܬܐ، ܩܕ ܦܪܫ ܡܘܕܝ ܝܠܗ ܛܒܐ ܡܘܕܝ ܝܠܗ ܒܝܫܐ. ܥܕܢܐ ܕܐܢܫܐ ܛܠܒ ܡܘܕܝ ܝܠܗ ܛܒܐ ܡܘܕܝ ܝܠܗ ܒܝܫܐ، ܥܕܢܐ ܒܐܡܪܐ ܝܠܗ ܝܐ ܐܠܗܝ ܐܢܐ ܒܥܝܬ ܝܕܥܢܘܟ ܐܢܬ ܡܢܝ ܝܘܬ. ܣܒܒ ܛܒܬܐ ܝܠܗ ܡܢܘܟ. ܘܨܦܝܘܬܐ ܝܠܗ ܡܢ ܐܠܗܐ، ܘܚܪܒܝܘܬܐ ܝܠܗ ܡܢ ܒܝܫܐ. ܗܝ ܥܕܢܐ ܕܚܕ ܕܗܘܐ ܫܩܠ ܚܕ ܫܘܦܐ ܓܘ ܚܕ ܡܠܟܘܬܐ، ܝܢ ܓܘ ܚܕ ܫܘܠܛܢܐ، ܗܝ ܥܕܢܐ ܛܠܒ ܩܕ ܐܠܗܐ ܗܝܪ ܠܗ، ܩܕ ܣܢܕ ܠܗ. ܩܐ ܗܕܟ ܐܗܐ ܫܠܝܡܘܢ ܡܠܟܐ، ܐܢ ܩܪܝܬܘܢ ܓܘ ܟܬܒܐ ܕܡܬܠ̈ܐ ܕܝܗ، ܗܘ ܩܕܡܝܐ، ܕܝܠܗ ܐܘܢ ܟܬܝܒܐ، ܒܐܡܪܐ ܝܠܗ ܚܕܐ ܚܟܡܬܐ ܒܝܗܒܐ ܝܠܗ، ܡܕܟܘܪܐ ܝܠܗ ܚܕܐ ܚܟܡܬܐ ܬܡܐ ܕܐܡܪܐ ܝܠܗ، ܪܫ ܚܟܡܬܐ ܕܚܠܬܐ ܕܡܪܝܐ، رأس الحكمة مخافة الرب. ܣܒܒ ܫܠܝܡܘܢ ܡܠܟܐ ܝܕܥ ܠܗ ܩܕ ܟܠ ܡܢܕܝ ܡܢ ܐܠܗܐ ܝܠܗ. ܩܕܡܝܐ ܩܢܐ ܠܗ ܐܠܗܐ، ܩܢܐ ܠܗ ܟܠ ܚܕ ܡܢܕܝ ܘܗܪ ܗܕܟ ܗܘܐ ܠܗ. ܛܠܒ ܠܗ ܡܢ ܐܠܗܐ ܩܕ ܝܕܥ ܠܗ ܐܘܢ ܝܠܗ ܛܒܐ ܘܪܚܩ ܡܢ ܒܝܫܐ ܘܕܐܢ ܓܘ ܐܢܫ̈ܐ ܛܒܬܐ. ܛܠܒ ܠܗ ܩܕ ܡܢܕܝ ܕܝܗܒ ܦܐܫ ܝܗܒܐ ܡܢ ܫܡܝܐ، ܘܚܟܡܬܐ ܕܫܠܝܡܘܢ ܝܗܘܐ ܪܒܐ ܝܕܝܥܬܐ ܘܡܛܝܬܐ ܘܦܪܝܣܬܐ ܗܘܐ ܓܘ ܟܠܗ ܕܘܢܝܐ ܒܕܗܝ ܥܕܢܐ. ܗܝ ܥܕܢܐ ܒܥܝܚ ܟܠ ܚܕ ܡܢܕܝ ܓܪܓ ܫܩܠܚ ܚܕ ܡܢܕܝ ܕܝܠܗ ܒܐܝܕܗ، ܟܠ ܡܢܕܝ ܕܝܠܗ ܐܠܗܐ. ܫܠܝܡܘܢ ܡܠܟܐ ܝܕܥ ܠܗ ܩܐ ܓܢܗ ܘܦܘܪܡܝ ܠܗ. ܗܝ ܥܕܢܐ ܕܐܡܪܐ ܝܠܗ ܪܫܐ ܕܚܟܡܬܐ ܝܠܗ ܙܕܘܥܬܐ ܕܐܠܗܐ، ܝܕܥ ܩܕ ܐܘܐ ܐܢܫܐ، ܐܢܫ̈ܐ ܒܬ ܡܪܡܝ ܠܗ، ܐܢܫ̈ܐ ܒܬ ܐܝܟ ܚܕ ܡܠܟܐ ܡܪܡܝ ܠܗ، ܘܒܬ ܝܗܒܝ ܠܗ ܟܠ ܡܢܕܝ، ܒܩܢܐ ܟܠ ܡܢܕܝ. ܗܝ ܥܕܢܐ ܐܢܫܐ ܩܢܐ ܟܠ ܡܢܕܝ، ܬܠܩ ܟܠ ܡܢܕܝ ܗܝ ܥܕܢܐ ܕܪܝܡ ܒܫܘܒܗܪܐ. ܥܠܬܐ ܕܦܫܡܬܐ ܝܠܗ، ܡܠܟ̈ܐ ܕܐܗܐ ܥܠܡܐ، ܡܕܒܪ̈ܢܐ ܕܐܗܐ ܥܠܡܐ، ܕܟܐ ܫܩܠܝ ܫܘܠܛܢܐ، ܟܐ ܡܢܫܝ ܠܗ ܓܢܝܗܝ ܩܕ ܐܝܬ ܐܠܗܐ ܒܘܫ ܥܠܠ ܡܢܝܗܝ. ܠܐ ܝܢܐ ܝܠܦܐ ܡܢ ܫܠܝܡܘܢ ܡܠܟܐ ܕܐܡܪܐ ܝܠܗ، ܐܢ ܐܠܗܐ ܩܢܐ ܠܘܟ، ܩܢܐ ܠܘܟ ܟܠ ܚܕ ܡܢܕܝ. ܟܐ ܡܪܡܝ ܠܗ ܓܢܝܗܝ ܐܘܦ ܗܘܝ ܥܠܠ ܡܢ ܩܢܘܢ. ܗܘܝ ܥܠܠ، ܠܐ ܚܙܝ ܗܝܟ ܚܕ. ܐܝܬܐ ܡܘܕܝ ܝܠܗ ܒܐܡܪܐ ܫܠܝܡܘܢ ܡܠܟܐ؟ ܪܫܐ ܕܚܟܡܬܐ ܝܠܗ ܙܕܘܥܬܐ ܕܐܠܗܐ. ܙܕܘܥܬܐ ܕܐܠܗܐ ܠܐ ܝܠܗ ܩܕ ܙܕܥܚ. ܠܐ ܝܠܗ ܩܕ ܡܚܝ ܠܢ. ܐܠܐ ܩܕ ܥܒܕ control ܐܠܢ. ܗܝ ܥܕܢܐ ܚܕ ܫܘܠܛܢܐ ܝܗܒܐ ܝܠܗ ܓܘ ܐܝܕܢ، ܡܢܫܘܝܐ ܝܘܚ ܩܕ ܐܝܬ ܚܕ ܒܘܫ ܥܠܠ ܡܢܢ، ܟܠܝܗܝ ܚܙܚ ܠܗ ܒܘܫ ܐܠܬܚܬ ܡܢ ܓܢܢ ܘܐܚܢܢ ܝܪܝܡܚ، ܗܝ ܥܕܢܐ ܝܪܡܚ ܒܘܫ ܥܠܠ ܡܢ ܩܢܘܢ. ܩܢܘܢ ܡܬܚ ܠܗ ܒܪܢܫܐ، ܩܢܘܢ ܡܬܐ ܠܗ ܐܠܬܚܬ، ܩܕ ܗܘ ܗܘܐ ܒܘܫ ܥܠܠ، ܘܐܚܢܢ ܝܕܥܚ ܚܕ ܝܠܗ ܐܚܟܝ، ܝܠܗ مطلق. ܠܝܬ ܚܕ ܡܢܕܝ ܕܡܟܠܐ ܠܗ. ܐܘܢ ܕܝܠܗ ܐܠܗܐ. ܐܝܢܐ ܓܘ ܕܐܘܐ ܙܒܢܐ، ܐܝܬܢ ܬܪܝ ܝܢܐ ܥܠܠ ܡܢ ܕܐܗܐ ܩܢܘܢ. ܘܝܢܐ ܥܠܠ ܡܢ ܩܢܘܢ، ܡܬܝ ܠܗ ܩܢܘܢ ܐܝܢܐ ܗܘܝ ܥܠܠ ܡܢܗ. ܚܕ ܝܠܗ ܐܠܗܐ ܫܘܒܚܐ ܠܫܡܗ، ܣܒܒ ܐܘܢ ܝܠܗ ܒܟܝܢܐ ܕܝܗ ܩܢܘܢ، ܡܢܗ ܝܠܗ ܟܠܗ ܩܢܘܢ̈ܐ ܦܠܝܛܐ، ܐܘܢ ܝܠܗ ܡܪܐ ܕܩܢܘܢ، ܐܘܢ ܟܝܢܐ ܕܝܗ ܝܠܗ ܩܢܘܢ. ܠܐ ܩܒܠ ܙܠܘܡܝܐ، ܗܝ ܥܕܢܐ ܕܐܡܪ ܝܠܗ ܐܠܗܐ ܚܘܒܢܐ، ܠܐ ܙܠܡ. ܣܒܒ ܓܘ ܟܝܢܐ ܕܝܗ ܐܝܬܢ عدالة، ܓܘ ܟܝܢܐ ܕܝܗ ܐܝܬܢ ܟܐܢܘܬܐ، ܓܘ ܟܝܢܐ ܐܝܬܢ ܩܢܘܢ. ܩܢܘܢ ܕܐܠܗܘܬܐ ܩܕ ܐܡܪ ܩܐ ܕܝܗ ܐܕܝܐ ܟܝܢܐ ܕܝܘܟ ܒܛܠܒܐ ܝܠܗ ܡܢܘܟ ܩܕ ܕܝܢܬ ܕܘܙ. ܘܐܝܬ ܠܗ ܚܐܪܘܬܐ ܝܠܗ، ܐܝܬ ܠܗ حق المطلق. ܐܝܟ ܐܠܗܐ، ܐܝܢܐ ܟܝܢܐ ܐܝܬ ܓܘ ܩܢܘܢ ܓܘ ܟܝܢܐ ܕܝܗ، ܘܠܐ ܡܚܐ ܕܪܩܘܒܠ ܟܝܢܐ ܕܝܗ ܐܠܗܐ ܕܝܠܗ ܓܘܪܐ. ܘܕܬܪܝ ܝܠܗ ܕܝܠܗ ܥܠܠ ܡܢ ܩܢܘܢ، ܝܠܗ دكتاتور. ܗܝ ܥܕܢܐ ܐܝܬܢ دكتاتور، دكتاتور ܡܬܒ ܠܗ ܩܢܘܢ، ܝܪܡ ܥܠܠ ܡܢܗ ܕܝܗ. ܩܢܘܢ ܚܫܒ ܠܐ ܝܠܗ ܩܐ ܕܝܗ ܡܘܬܒܐ. ܩܢܘܢ ܝܠܗ ܡܘܬܒܐ ܩܐ ܡܢܝ؟ ܩܐ ܐܚܪ̈ܢܐ، ܐܝܢܐ ܗܘ ܥܠܠ ܡܢ ܩܢܘܢ ܝܠܗ. ܘܕܒܚܫܒܐ ܝܠܗ ܓܢܗ ܝܠܗ ܥܠܠ ܡܢ ܩܢܘܢ، ܚܣ ܠܗ ܝܐ ܐܠܗܐ ܝܠܗ، ܝܢ دكتاتور ܝܠܗ. ܐܝܢܐ ܐܢܫܐ ܕܝܠܗ ܟܐܢܐ ܘعادل، ܐܢܫܐ ܕܝܠܗ ܐܠܗ ܕܝܗ ܩܢܘܢ، ܠܐ ܪܝܡ ܥܠܠ ܡܢ ܩܢܘܢ. ܫܠܝܡܘܢ ܡܠܟܐ ܛܠܒ ܠܗ ܐܗܐ ܡܢܕܝ، ܛܠܒ ܠܗ ܩܕ ܝܕܥ ܠܗ ܐܠܗܐ، ܣܒܒ ܒܙܕܥܝܐ ܡܢ ܐܠܗܐ، ܣܒܒ ܐܠܗܐ ܩܡ ܝܗܒܠ ܠܗ ܩܐ ܕܝܗ ܘܐܠܗܐ ܒܬ ܫܩܠ ܠܗ ܡܢܗ. ܩܢܐ ܠܗ ܩܐ ܐܠܗܐ، ܩܢܐ ܠܗ ܟܠ ܚܕ ܡܢܕܝ. ܐܘܦ ܡܪܢ ܐܕܝܘܡ ܒܐܡܪܐ ܝܠܗ ܩܐ ܕܝܢ: ܛܠܘܒܘܢ ܡܠܟܘܬܐ ܕܐܠܗܐ ܘܡܢܕܝ ܐܚܪܢܐ ܟܠ ܡܢܕܝ ܦܐܫ ܡܘܙܝܕܐ ܐܠܘܟܘܢ. ܗܘ ܕܐܝܬ ܠܗ ܐܠܗܐ ܐܝܬ ܠܗ ܟܠ ܡܢܕܝ. ܒܚܬܡܢ ܨܘܬܝ ܐܗܐ ܡܢܕܝ. ܡܪܢ ܩܡ ܐܡܪ ܐܢܝ ܡܬܠ̈ܐ، ܕܐܢܝ ܕܝܢܐ ܛܡܥܟܪ̈ܐ، ܕܐܢܝ ܕܝܢܐ ܬܚܡܘܢܐ ܒܕܐܗܐ ܥܠܡܐ، ܕܐܢܝ ܕܝܢܐ ܦܓܪ̈ܢܝܐ. ܐܝܢܐ ܐܕܝܘܡ ܝܘܡܐ ܡܪܢ ܒܐܡܪܐ ܝܠܗ ܩܐ ܕܝܢ: ܐܚܬܘܢ ܕܝܬܘܢ ܡܗܘܡܢ̈ܐ، ܠܐ ܐܟܠܝܬܘܢ ܚܡ، ܠܐ ܡܘܪܝܬܘܢ ܥܕܢܘܟܘܢ ܒܕܐܢܝ. ܐܢܝ ܐܠܗܐ ܝܕܥ ܠܗܘܢ ܩܕ ܐܚܬܘܢ ܒܥܝܬܘܢ ܠܗ، ܝܠܗ ܣܢܝܩܘܬܐ، ܣܒܒ ܐܠܗܐ ܒܪܝܐ ܝܠܗ ܩܐ ܕܝܘܟܘܢ ܩܕ ܐܟܠܝܬܘܢ ܫܬܝܬܘܢ ܘܠܒܫܝܬܘܢ. ܐܝܢܐ ܬܚܡܢܘܢ ܓܗܐ ܩܕܡܝܬܐ، ܓܘ ܕܐܗܐ ܫܓܘܫܬܐ ܕܐܗܐ ܥܠܡܐ، ܓܘ ܕܐܗܐ ܚܒܛܐ ܕܐܗܐ ܥܠܡܐ ܕܐܝܬܠܢ ܐܕܝܘܡ ܝܘܡܐ، ܬܚܡܢܘܢ ܩܕ ܐܝܬܠܘܟܘܢ ܪܘܚܐ، ܬܚܡܢܘܢ ܒܡܠܟܘܬܐ ܕܐܠܗܐ، ܣܒܒ ܐܝܢ ܦܝܫܐ ܩܐ ܕܝܘܟܘܢ، ܐܝܢ ܝܠܗ هدف ܕܟܠ ܚܕ ܡܢܢ ܒܥܝܚ ܡܛܚ ܠܗ. ܘܢܝܫܐ ܕܡܪܢ ܝܫܘܥ ܡܫܝܚܐ ܐܬܐ ܠܗ، ܝܠܗ ܩܕ ܡܕܥ ܠܢ ܒܘܬ ܡܠܟܘܬܐ ܘܩܢܚ ܗܝ ܡܠܟܘܬܐ ܡܘܚܒ̈ܝ. ܠܐ ܐܟܠܚ ܚܡ، ܐܠܐ ܬܟܠܚ ܠܐܠܗܐ ܐܡܪܚ ܝܐ ܡܪܢ، ܐܢܬ ܝܕܥܬ ܡܘܕܝ ܝܠܗ ܣܢܝܩܘܬܐ ܕܝܢ. ܘܠܐ ܡܬܚ ܠܢ ܚܙܢܝܬ̈ܐ ܓܘ ܕܐܗܐ ܥܠܡܐ، ܐܝܟ ܕܐܡܪܐ ܝܠܗ ܡܪܢ ܓܘ ܚܘܬܡܐ ܕܗܘ ܐܘܢܓܠܝܘܢ. ܐܡܪܐ ܝܠܗ، ܐܝܟܐ ܕܝܠܗ ܚܙܝܢܬܘܟ ܬܡܐ ܐܘܦ ܙܐ ܝܠܗ ܠܒܘܟ. ܐܢ ܚܙܝܢܬܘܟ ܝܠܗ ܡܠܟܘܬܐ ܕܫܡܝܐ، ܥܠܡܐ ܒܬ ܡܙܒܢܬ ܠܟ. ܐܡܪܐ ܝܠܗ، ܡܙܒܢ ܟܠ ܡܢܕܝ ܕܐܝܬܠܘܟ ܘܗܒܠ ܒܐܪܘܢܐ، ܘܡܬܝ ܠܘܟ ܚܙܢܝܬ̈ܐ ܓܘ ܫܡܝܐ ܕܠܐ ܬܝܡܝ، ܘܕܓܢܒܐ ܠܐ ܡܛܐ ܘܐܟܠܐ ܠܐ ܐܟܠ. ܛܘܒܐ ܠܕܗܘ ܐܢܫܐ ܕܐܕܝܘܡ ܝܘܡܐ ܚܙܝܢܬܗ ܝܠܗ ܡܟܦܘܫܐ ܓܘ ܡܠܟܘܬܐ ܕܫܡܝܐ، ܣܒܒ ܬܡܐ ܒܬ ܗܘܐ ܠܒܗ ܘܬܡܐ ܒܬ ܚܝܐ ܚܝ̈ܐ ܒܣܝܡ̈ܐ. ܡܪܝܐ ܒܪܟ ܠܘܟܘܢ، ܐܠܗܐ ܡܚܕܐ ܩܐ ܟܠܢ ܡܘܚܒ̈ܝ. ܐܡܝܢ.